ହଁ, ଲେଖି ସାରଲ? ତମକେ ହଇରାଣ ଦେବି କେଁ, ଜାନସ କେନ? ହେଁ? ଖଡ଼ି ରଖିଛ? କି ଖାତା ନେ ଦେବି? ଖଡ଼ି ନେ। ଖଡ଼ି ନେ ଦିଅ। କେ ଏତେ ତଲେ ଉଠି ପଲା, ତଲେ, ତଲେ। Very good. କେତେ ଦେବି ଗୋ? ଏ ପଟା ନେ ଦେଖ। ହେଲୋ ଗାଏସ୍, ଆମ୍ମା ଏଜିର୍ ହରଡ଼ ଦଉଛତ୍, ମୁଇଁ ଜାନବି କି କେନ୍ତା ଯେ। କର। ଶିଖିଛ ତ? ହଁ, ଦେଖ, ଦେଖ, କିଛି ନାଇଁ। ହେଲା। ନା ଜାନଲ। ଛନ କେନ୍ତା କେନ୍ତା ହେଲା, ଛନ କହିଦିଅ ନ। ତିନିକେ ତିନି, ତିନି ଦୁନେ ଛଅ, ତିନି ତିରି ନଅ। ତିନି ତିରି ନଅ ହେଲା କର, ନଅ ଲେଖଲ। ହଁ। ହଁ। ତିନି ପାଞ୍ଚକେ ହେଲା। ହଁ, ପାଞ୍ଚକେ ହେଲେ ଲେଖିଦେଲ। ହଁ। ଦୁଇ ହେଲା, ହଁ। ଚାରିକେ ହେଲା। ହଁ। ତିନି। ହେ, ହେ, ରହନୁ। ପାଞ୍ଚରୁ ତଲେ ଦୁଇ ଲେଖିଛ ଯେ, ହେଟା 24 ଲେଖିଛ ଯେ, ପାଞ୍ଚରୁ ତିନି ଗଲା କର। ପାଞ୍ଚନୁ ତିନି ଗଲା କର ଦୁଇ ହେଲା। ହଁ। ଇ ଚାରିକେ ଲାଗିଗଲା। ହଁ। ତିନି ଅଷ୍ଟା 24। 24 ହେଇଗଲା। ନାଇଁ। ଦେଖ ବାବୁ, ଖନେ ଶିଖ।